କହିଛୁ ତିନଟା। 12ଟା କିଏ କିଏ ପୁଅ ବୋଇଲ କେଁ? ହେଁ? 12ଟା କିଏ କିଏ? ଛୁଆ ମାନଙ୍କର ଏତ୍କି ତ ତୁଇ ନାଚି ନାଇଁ ଜାନବାର, ପୁତଲି ଡ୍ୟାନ୍ସ କରୁଛେ ଇନ। ହଁ, ହଁ। କାଣା କରୁଛୁ ରେ ତୁଇ ବୋ? ଚାବି ଦିଆ ହେଇଛେ। କାଁ ବୋଇଲେ? ହଁ। ସିଟି ମାରଲେ ମୋର ଆବୁ ଚାଲି ଗାଲୁ। ନାଇଁ। ମନର ମଇନା ଗାଲୁ। ନାଇଁ। କିଛି ନାଇଁ। ହଁ। ତୁଇ ପଏଣ୍ଟ କରୁ କାହାକେ ଜାଣିଛୁ କି ନି? ହଁ, ହଁ। ଯେତ୍କି ପଏଣ୍ଟ କରିଛୁ, ହେତ୍କି କରବୁ। ହଁ। ସଭା କାଣା ମାଗୁଛେ, ପେଣ୍ଡାଲ କାଣା ମାଗୁଛେ, କିଛି ନାଇଁ। କିଛି ନାଇଁ। ହେଁ? ହଁ। ହବ ୟାର ଶୁନ୍। ଏଇ। ହେ ଆଡ଼କେ ଶୁନବୁ ଯେ ମୁଇଁ ହଁ, ୟାର ଶୁନ୍ ଦେଖ ଏଡ଼କେ। ମୋର ଆରେ ବସନ ଭୂଷଣ ଆଡ଼ମ୍ବର ଘେନି ନ ହୁଏ ମହତ। ବିବିଧ ରଙ୍ଗରେ ରଞ୍ଜିତ କାଚ କି ଆରେ ହୁଏ ହୀରକ ଭା। ହଏ ବୋ ପିଲେ, ମାହାଉଡ଼ା କଥା ବୋ। ଜୀବନ ସାଥୀ ମାନେ ଯଦି ବାଟ ଜୁଗି ବସଲେ ନ, କମ୍ କଥାଟେ, ବେଲେ ତୋର ଜୀବନ ସାଥୀ କେନ ଜୁଗିଛେ ଟିକେ ଅଜା କହ ତ ମୁଇଁ ଦେଖମି। ବରପାଲି ନୁ କି ଭେଡ଼େନ ନୁ? ଏ ଅଜା, SUREKHBABY। କିଏ ରେ ହେଟା ଯେନ୍ ସେଭ୍ କରିଛୁ? ଲେ ବୋଲ। ତୁଇ ଅଲଗା ରୂପେ ଥିବୁ, ତୋର ଲେ ଗୁଟେ ଥିବା, ହଁ। ତୁଇ ହଲାବୁ କି ନାଇଁ? ଲେଞ୍ଜ ହଲାବା ବୋ, ହେ ଲେଞ୍ଜ ଆସିକି ତୋର ମୁହେଁ ଗଲେ ପିଟି ହେବା। ଆରେ ଇ ବିଚରା, ମୁଇଁ କାଣା କାଣା କହେଲି, ଘୁଇ, ହଁ। ଆର ବକ୍ କଥା ହେଲେ ବୋଇଲି। ହଁ। ଶୁନିଛୁ କି ନି ରାମାୟଣରେ? ହଁ। କୁକୁର ପଟେ ଯାଇକିରି ଦିନେ ରାମ ଭଗବାନକେ ଅଭିଯୋଗ କରିଥିଲା। ହଁ। ଯଦି କେନ୍ ମହାତ୍ମା ସେ କଥା କହେବା, ହଁ। ମତେ ବୋଲଛେ ଘୁଇ ଆର୍ ତୁଇ ହେଟା କଥା ହେଲା ବେଲେ ତୁଇ କାଁ କରୁଥିଲୁ ବୋଲଛେ। ହଁ, ହଁ, ହଁ। ମୁଇଁ ହେନ ହଲ୍ ଫାନିଥିଲି ରେ ବେଟା। ତୁଇ ଯେନ ଭାତ ନେଇ ଦେଇଥିଲୁ ହେନ ସେଟା। ହେନ ସେଟା ହେ ଡୁଲି ହେନ। ଇ ହଲ୍ ଫାନିଥିଲେ, ତୁଇ ଭାତ ନେଇ ଦେଇଥିଲୁ। ଗୁଟେ କଥା ଗଲା। ହଁ। ଆମର୍ ତାରା ଭାଇ। ହଁ। ମୁର୍ଦୁଙ୍ଗକେ ପଛଆଡ଼େ ଧରିକିରି ବଜଉଛେ। ବଜଉଛେ। ହରେ ପଇସା ଗୁଟେ କାଁ ବଡ଼ କଥାଟେ? ନୁହେଁ ସେ। କେନ୍ ଆଜ୍ଞା ଗୁଟେ 10 ଟଙ୍କାଟେ ଦେଇ ନେବେ। ହଁ। ଯେ ଉଷ ଦେଇକିରି ତାରି ତୁଇ ଖୋଲକେ ଲାତ ମାରି ନେବୁ। ମାରି ନେବୁ। ହଏ ବୋ ତାରା। ହଁ। ଆମେ ଯେନ୍ ତତେ ପଚରିଛେ ମୁଇଁ କାଣା? ହଁ। କହ, କହ। ପହଲା ଚିନ୍ତା କର। ମୃଦଙ୍ଗ ତଲେ ଥୁଆ ହେଇଥିବା। ଗାଁ ଖୁଲକେ ପଲେଇ ଆ। ହଁ, ହଁ। ଗାଁ ଖୁଲକେ ପଲେଇ ଆବୁ ବଏଲା। ଆ ଦେଖ, ମୋର୍ ଭାଇ ମାନକୁ ଦେଖ, ଗାଁ ଖୁଲକେ ଡାକି ବସିଲେ ନ ଏତ୍କି ଦିନୁ। ସେ ରଙ୍ଗେ ଦିନ କାଲ ଅଛି। ଲାଲ ଲାଲ ଲିପଷ୍ଟିକ ଫେର୍ ରାଥମୁ ର। ହଁ, ସିଓର, ସିଓର। ଏ ବିଲେ, ମାରୁଛୁ ଫୁଟାନି ବଢ଼େ ଅଗଲା। ମାରୁଛୁ ଫୁଟାନି ବଢ଼େ ଅଗଲା। ଚୁରେଇ ଖାଉ, ଏ ଧନ ଚୁରେଇ ଖାଉ। ସରମ ଟିକେ ନାଇଁ ଲାଗେ ତତେ, ଛୁଛାଟାକେ ମାରୁ ଭାଉ। ଖାଲି ଭାଉ ମାରଲେ ହେବା, ଚୁରେଇ ଚୁରେଇ ଖାଇବୁ ଆରୁ। ଲାଏ ସରମ ଟିକେ ନାଇଁ ଲାଗେ ତତେ, ଛୁଛାଟାକେ ମାରୁ ଭାଉ। ଲାଏ 3 ଫୁଟ ଦବି ଯିବୁ ଅଜା, ସୋର୍ ନାଇଁ ପାଇବାର୍। ଆରେ ମାରୁଛୁ ଫୁଟାନି ବଢ଼େ ଅଗଲା। ହଁ, ମାରୁଛୁ ଫୁଟାନି। ଆରେ ଚୁରେଇ ଖାଉ, ଧନ ଚୁରେଇ ଖାଉ। ଲାଏ ସରମ ଟିକେ ନାଇଁ ଲାଗେ ତତେ, ଛୁଛାଟାକେ ମାରୁ ଭାଉ। ଲାଏ ଏରେ। ଧୁକି ହେନି ଟିକେ, ଝାଲ ବାହାରୁଛି। ଭାଙ୍ଗ ଖାଇଲା ମୋର ଅଜା, ଯେ ମୁଇଁ ବଏଲି, ହଁ। ହଏ ବୋ ଅଜା, ବୁଢ଼ା ହେଲୁନ, ଭାଙ୍ଗ କାଁ କରି ଖାଉଛୁ ବଏଲି ଯେ। ହଁ, ହଁ, ହଁ। ସେ ମୋର୍ ତାରା ଦଦା କହୁଛେ। କାଁ ବୋଲଛେ? ଭାଙ୍ଗ ନାଇଁ ଖାନ୍, ତୁମର ଆଡ଼େ ଅଲଗା କାଣା ଖାଏସନ୍ ଗା? ଭାଙ୍ଗ ଖାଏସନ୍। କୁଡ଼ିଆରେ କାଣା ଭାଙ୍ଗ ନାଇଁ ଖାନ୍ ଯେ, ହଁ, ହଁ। ମାରତଣ ସଲ ଖାଏସନ୍ ଗା ବଏଲା। ତୁଇ ମେସା ନେ ଯେ ଦିନେ ଖାଇ ଦେଖ, ନିଶା ନୁସି ଲାଗ୍ବା କେତେ। ଖା। ହେତି ଗ୍ଲୁକୋଜ ଗଲେ ମିଶେଇ କରି ବୋଲେ ପିଇବା ପରେ ବିଚରା। ହଁ। ତୋର କେନ ମୁଡ୍ କାମ ଦଉଛେ, ତୁଇ ନା ପିଇବୁ। ତୁଇ ତ ଆର୍ କାଣା କାଣା ଗଲେ ବୋଲବୁ। ଏ ବିଲେ, ପିଲେ ବୋ, ଆରେ ମାରୁଛୁ ଫୁଟାନି ବଢ଼େ ଅଗଲା, ମାରୁଛୁ, ମାରୁଛୁ ଫୁଟାନି ବଢ଼େ ଅଗଲା। ଧନ ଚୁରାଇ ଖାଉ, ଏ ଧନ ଚୁରାଇ ଖାଉ। ଲାଏ ସରମ ଟିକେ ନାଇଁ ଲାଗେ ତତେ, ଛୁଟାଟାକେ ମାରୁ ଭାଉ। ଲାଏ ସରମ ଟିକେ ନାଇଁ ଲାଗେ ତତେ, ଛୁଟାଟାକେ ମାରୁ ଭାଉ। ଲାଏ ଏ ହେ, ଏ। ଅଜା, ଟାରେ କରବୁ ଯା। ଏ। ନାଇଁ ଲାଗେ ତତେ। ଏ। ବାବା। ଠହରିବୁ ଇ ଧୁକାଥି, ପପଙ୍ଗା ପାହାଡ଼େ ପଡ଼ବୁ, ସୋର୍ ନାଇଁ ପାଇବାର୍ ରେ ଅଜା ବୁଢ଼ା। ଏ ବିଲେ, ମତେ, ଏ ବୁଢ଼ା। SURKC। ତାରା ଟୁଣ ପରେ, ତାରା ଟୁଣ ପରେ ହେନ୍ତା ଗାଉଛୁ। ହଁ, ହଁ। କେତେବେଲେ ହେନ୍ତା କଲା ବୋ? କେତେବେଲେ ହେନ୍ତା କଲା ବୋ? ତୁଇ କାଣା ତଲେ ବସିକି କହୁଛୁ? ତାରା ଆଜ୍ଞା ଖିଜେଇ ଲାଗଲା, କିଛି କଥା ନାଇଁ ଆଜ୍ଞା। ହଁ। ଗୁଟେ କଳାକାର, ହଁ। ଗୁଟେ କଳାକାରକେ ସମ୍ମାନ ଦେବାଟା ଆମର କାମ ବାବୁ। କାମ। ଏନ୍ତା ବଏଲା ପରେ। କାଁ ବଏଲା? ମୁଇଁ ଲୁସ୍କୁ ଲୁସା କେଭେ କହେଲି କହ ତ ଟିକେ ପହେଲା। ପହେଲା ତୋର ମୁଡ୍ କାମ ଦଉଛେ କି ନି ପହେଲା କହ। ଥାର୍ଡ ଅମ୍ପାୟାର ଅଛେ ଇନୁ, ଠକିକିରି ପଲେଇ ନାଇଁ ପାର। ଯେ ତାରା ଭିତରେ ଯେନ୍ ଖିଜେଇ ଲାଗଲା, ତମର ଘରେ ତ ଦର୍ପଣ ଥିବା। ହଁ। ତୁଇ ଯେନ୍ତା କରୁଛେ ଦର୍ପଣ ଯିବା। ଯେ ଟିକେ ଶୁନ ତ। ତୋର ଫଟୋକେ ତୁଇ ଡରିକିରି ପଲେଇ ବସବୁ, ଜାନଛୁ କି ନାଇଁ? ହଁ। ଯେନ୍ତା ବିଚିତ୍ର ଜୀବ ଭଳିଆ ଦିଶୁଛୁ। ଯେ ଭାଇମାନଙ୍କର ଅନୁରୋଧ ଛେ, ମୁଖଡ଼ାରେ ଟିକେ ଦେଇନୁ, ତାରପରେ ବିଷୟକେ ଯିମା। ଏ ବିରେ, ଆରେ କରମ ଜାନି ପଠେଇଛେ ତତେ ଉପର ବାଲା। କିଏ ତୋତେ ଫୋନ କରୁଛେ ନା, କଥା ଲାଗି ନା ପାରୁ ତୁଇ? ଆ ଇଆଡ଼ା, ଇଆଡ଼ା, ଇଆଡ଼ା। ବସ୍, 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 ବସ୍। କାହିଁ ବୁଲୁଛୁ? ଆରେ ଚୁରେଇ। ବାରମ୍ବାର ପଲଉଛି। ଆରେ କରମ ଜାନି ପଠେଇଛେ ତତେ ଉପର ବାଲା। ଫେର୍ ସେ ପୁଡ଼ିଆ ଖାଇଲୁ। ଧନ ମା ତୁଇ ଗାହକ, ତତେ କୋଟି କୋଟି ଜୁହାର ଲୋ ମା। ଖାଉଛୁ କାନ, ଥୁକା ଥୁକି ନା କରବୁ। ନା ଥୁକେନୁ। କାଁ ବୋଲୁଛେ? ସାରା ଦୁନିଆ ଥି ଲାଗିଛେ ରେ ନା ମୋର୍ ଲୀଲା। ଆରେ କହି ନାଇଁ ହେଲା କି ସହି ନାଇଁ ହେଲା। ଏଡ଼କି ସୁନ୍ଦର ମୁନୁ ଜୀବନ ପାନି ପଡ଼ିଗଲା। ରାତ ମୁଇଁ ଇଠି ଦେଖ ଲାଲ ଲାଲଟା। କାଁ ବୋଲଛେ? ଏ ଲା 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 ଲା। ଏ, ଯା, ଯା, ଧର, ଛିଟ, ଏ, ହଁ, ହଁ। ରେ ମନ, ରାମ ନାମ ନେ ଗାଇଲୁ ଦିନ ସରିଗଲା ରେ। ହଁ, ହଁ। ତାର ଲୀଳା ରେ, ସବୁ ତାର ଖେଳା ରେ। ଏ ହେ। ହେ ସବୁ ତାର ଲୀଳା ରେ, ସବୁ ତାର ଖେଳା ରେ, ସବୁ ତାର ଲୀଳା ରେ, ସବୁ ତାର ଖେଳା ରେ। ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? କାଁ ବୋଲୁଛେ? ଆରେ ରାମ ନାମ ନେ ଗାଇଲୁ ଦିନ ସରିଗଲା ରେ। ହେ। ହଁ। बोलो भाई प्रेम से। ଗୁଟେ ପିଅନ ଖାଲି ଘୁଇ ଦିଆର ବକ୍ ଥି ଗୁନ୍ଦଲେ ନେଲି ତତେ ଦେ। ହଁ। ଆର୍ ଦୁହି ଲୋକ କାଣା କାଣା କହି ପାରଲ କେଁ? ନାଇଁ ତ। ଖାଲି ହେତି ଘାଟି ହେଇଗଲା ଗୁଟେ ଶ୍ଲୋକ, ହେଟା କଲି ବୁନସି ମୁଇଁ, ଜାଣିଛୁ କି? ହଁ। ତାରା ବିଚରା। ହଁ। ଯାଇଛେ ବିଚରା, ତାର ଗୁଟେ ବ୍ୟବସ୍ଥାଟେ ହଉଛି ସାର୍। ହଁ, ହଁ। ହେନ୍ତା କିଛି ନାଇଁ। ହଁ, ଆସଲେ ମଜା ଲାଗ୍ସି କି ନି? ପହଲା ପିଅନ ତ ପଲାଲା, କାଁ କାମ ପଡୁଛେ ବୋ, କାଁ ବହୁମୂତ୍ର ରୋଗ ଧରିଛେ କାଁ ହେଟା? ହଁ। ଏ ବିଲେ, ବିଷୟ। ଆରେ କୁକୁର ଗଳାରେ ଯଦି ଖଞ୍ଜିବ କେଶ। ଆରେ ସିଂହ ନାଇଁ ଚାଟି ବସେ। ଏ ପିଲେ, ପିଲାମାନେ ବୋ, କେରକେଚା ଟୁଣେ ପାନ ପସଲା, ପାନ ବେଲା ମୋର ଜାତ ଗଲା। ମାଣ୍ଡୋସିଲ, ଯାହା ଗୋଲକନ ପାନ ଦେଲେ ହେଲା ଆର୍ କହର ଯାଏ ଭଲ ସେ। ଆରେ ଅଇଁଠା ପତର। ବାୟକ ବାବୁ। ହଁ, ହଁ, ହଁ। ହଁ, ହଁ, ହଁ। ଯେ ଦେଖୁନ୍ ଆଜ୍ଞାମାନେ, ଗାଏ ଗୁହୁଡ଼େ ଚରେଇ ପାରବେ, ଗାଏ ଗୁହୁଡ଼େ ଚରେଇ ପାରବେ, ହେଲେ ଦାମୁର ଛୁଆ ଦୁଇ ପଟ ନାଇଁ ପାରନ୍। ନାଇଁ, ନାଇଁ। ଏଁ? ହଁ, ହଁ। ବାବୁ କାଁ ବଏଲା? ଇଟା ଆମର କେଁଛୋ ମରା ବାଲ୍ ବଏଲା, କହେଲୁ ନାଇଁ? ହଁ। ଇଟା ତ ଶିଖେଇଛୁ ତୁଇ, ପାଲି ଗାଁ। ହେଁ? 12ଟା ପୁଅ କେ କେ? କେ କେ ହୋ? ମୋହିନୀ ଗର୍ଭରୁ ଚାରଟା ସନ୍ତାନ ହେଇଥିଲେ। ହଁ। କୁନ୍ତଲା ଗର୍ଭରୁ ଆଠଟା ସନ୍ତାନ ହେଇଥିଲେ। ହଁ। ଦେଖ, ମୋହିନୀ ଗର୍ଭରୁ ଚାରଟା କହିନୁ ଯେ। କିଏ କହିଲ? ଗଣାଧିପ ଗଣେଶ ଗଣକ୍ରୀଡ଼ା ଗଣନାୟକ, ଶିବ ପୁରାଣ ପ୍ରମାଣ କରେ। ହଁ, ହଁ। ଭକୁଆ। ହଁ। କାଣା କହିଛୁ ତିନଟା? 12ଟା କିଏ କିଏ ପୁଅ ବୋଇଲ କାଁ? ହେଁ? 12ଟା କିଏ କିଏ? ଛୁଆ ମାନଙ୍କର ଏତ୍କି ତ ତୁଇ ନାଚି ନାଇଁ ଜାନବାର, ପୁତଲି ଡ୍ୟାନ୍ସ କରୁଛେ ଇନ। ହଁ, ହଁ। କାଣା କରୁଛୁ ରେ ତୁଇ ବା? ଚାବି ଦିଆ ହେଇଛେ। କାଁ ବୋଇଲେ? ହଁ। ସିଟି ମାଇଲେ ମୋର ଆବୁ ଚାଲି ଗାଲୁ। ନାଇଁ। ମନର ମଇନା ଗାଲୁ। ନାଇଁ। କିଛି ନାଇଁ। ହଁ। ତୁଇ ପଏଣ୍ଟ କରୁ କାହାକେ ଜାଣିଛୁ କି ନି? ହଁ, ହଁ। ଯେତ୍କି ପଏଣ୍ଟ କରିଛୁ ହେତ୍କି କରବୁ। ହଁ। ସଭା କାଣା ମାଗୁଛେ, ପେଣ୍ଡାଲ କାଣା ମାଗୁଛେ, କିଛି ନାଇଁ। କିଛି ନାଇଁ। ହେଁ? ହଁ। ପଞ୍ଚବକ୍ରମ ତ୍ରିନେତ୍ରମ। ହଁ, ହଁ। ଗଣେଶ ହେଲେ। ହଁ। ଶିବ ବାବାଙ୍କର ବାବୁ କନିଷ୍ଠ ସନ୍ତାନ। ହଁ, ହଁ। ଦେଖୁନ୍ ଆଜ୍ଞାମାନେ, ହଁ। ଶିବଙ୍କର ଟୋଟାଲ ଫ୍ୟାମିଲି ପୂଜା ପାଉଛନ୍, ଟୋଟାଲ ଫ୍ୟାମିଲି। ପାଉଛନ୍। All family. ହଁ। ସପରିବାର। ହଁ। ଶିବ ପୂଜା ପାଇଲେ। ପାଇଲେ। ପାର୍ବତୀ ପୂଜା ପାଇଲେ। ହଁ, ହଁ। କାର୍ତ୍ତିକେୟ ପୂଜା ପାଇଲେ। ଗଣେଶ ପୂଜା ପାଇଲେ। ହଁ। ହଡ଼ା ବଳଦ ପୂଜା ପାଇଲା। ଚୁଟିଆ ମୂଷା ପୂଜା ପାଇଲା। ହଁ। ହେଲେ ରାମ ପୂଜା ପାଇଲେ, ଲବ କୁଶ ପୂଜା ନାଇଁ ପାଇଲେ ତାଙ୍କର ପୁଅମାନେ। ହଁ, ହଁ। କୃଷ୍ଣ ପୂଜା ପାଇଲେ, ତାଙ୍କର ପୁଅମାନେ ପୂଜା ନାଇଁ ପାଇଲେ। ଭାଇ, କେନ୍ କଥା ତୁଇ ଆଲୋଚନା କରୁଛୁ? କେନ୍ କଥା? ତାଙ୍କର ଟୋଟାଲ ଫ୍ୟାମିଲି ପୂଜା ପାଉଛନ୍। ହଁ। ହେଁ? ହଁ। ଆଦ୍ୟ ଗଣେଶ, ହଁ, ହଁ। ତ୍ରିବିକ୍ରମ ରୂପ ତ୍ରିନେତ୍ର ଯେନ୍ଟା କି ଥିଲା ବାବୁ। ବେଶ। ହେଁ? ହଁ। ଟିକେ ଶିଖାବୋ। ଏଇ। ବାବୁ ବାହାକ ଫେନ୍ ମନ କହୁଛେ ଭେନି। ହେଁ? ଯେ ବଢ଼ିଆ କଥା ମାନେ କହୁଛେ ହୋ। ହଁ। ବାବୁ ବାହାକ କାଣା ଖରାପ କଥା କହୁଛେ ଯେ ଲୋକ ଖରାପ ବୋଲବେ କାଁ? ହବ ଭାଇ, ତୋର ଦେହ ଗୁଟେ ଅହଙ୍କାରିଆ ପ୍ରକୃତି ଅଛେ। କେନ୍ଟା ସେଟା କହିନୁ ଯେ ଶୁନ୍। ହଁ। ତୋତେ ଇହାନି ଆମେ ଦୁହି ଭାଇ ପ୍ରୋଗ୍ରାମ ନାଚୁଛୁ କି ନା ନାଚବା? ହଁ। ବାବୁ ବାହାକ ଆର୍ ତାରା ବାହାକ ହବ ୟାର ଶୁନ୍। ଏଇ। ହେ ଆଡ଼କେ ଶୁନବୁ ଯେ ମୁଇଁ ହଁ, ୟାର ଶୁନ୍ ଦେଖ ଏଡ଼କେ। ମୋର କହବାର ମାନେ କାଣା? ହଁ। ଯେ ବାବୁ ବାହାକ ଆର୍ ତାରା ବାହାକ କୀର୍ତ୍ତନ ନାଚୁଛୁ କି ନା ନାଚବାର ଭାଇ? ହଁ, ହଁ। ବଏଲେ ତୋର ପ୍ରୋଗ୍ରାମ ଚଲୁଛେ, ମୋର୍ ନିକେ ଫୋନଟେ ଆଲା। ହଁ। ବାବୁ ବାହାକ ସାଙ୍ଗେ 27 ତାରିଖ କଲଟେ ନାଚି ପାରବ କାଁ ହୋ ବୋଇଲେ। ହଁ, ହଁ। ବଏଲେ ହେ 27 ତାରିଖ ମାନେ ମିର୍କିଟିଆ ହେଇଛନ୍, ନାଚି ନା ପାରନ୍ ବୋଇଲେ ତୋତେ ଭଲ ଲାଗିଥିତା? ହଁ, ହଁ, ହଁ। ତତେ କହିଥିଲେ। ଆରେ ଫୋନ ଆଇଛେ ଗଧ, ନାଚମା ଦୁହି ଲୋକ 27 ତାରିଖ। କେନ୍ତା କଥା ହେଇଗଲେ ଯେ ଡାକଲୁ ଇଆଡ଼ା ବୋଲିକରି। ହେମାନଙ୍କୁ ଇନକେ ଡାକି ଦେଇତି, ଟେବୁଲ ପକେଇ ଦେଇତି। ଆରେ ଏ ବେଟା। ହେ, ହେତ୍କିଟେ ଛୁଆ ପଇସା ମାରି ଆଇଲେ ହରିବୋଲଟେ ବି ଦେଇ ନା ପାରଲୁ। ହଁ। କିଛି ନାଇଁ, ଖାଲି ନେଇ ଜାନିଛୁ ତୁଇ। ଇତାର ତ ସେ ଦେଇ ନାଇଁ ଜାନି। ଇତାର ସେ ଗାଏ ମୂଲେ ହେବାର ଥି ଉସ୍ତାର ନାଇଁ ନା ରେ କୁରକୁରି ଦୁକାନ। ଆରେ ବ୍ରଜେ ପ୍ରସିଦ୍ଧଂ ନବନୀତ ଚୋରଂ ଗୋପଂ ଗଣନାଥ କୁଳଚୋର। ଅନେକ ଜନ୍ମାର୍ଜିତ ପାପ ଚୋର, ନମସ୍ତେ ଚୋର ପୁରୁଷ ନମାମି। ଏ ବାବୁ, ବ୍ରଜପୁରରେ ଗୁଟେ ଚୋର ଥିଲା, ମନକେ ଚୁରେଇ ନଉଥିଲା, ଗୋପୀମାନଙ୍କର ବସ୍ତ୍ରକେ ଚୁରେଇ ନଉଥିଲା, ଗୋପୀମାନଙ୍କର ଦହି ମହିକେ ଚୁରେଇ ନଉଥିଲା। ସେଇ ଲୀଳାମୟ ପୁରୁଷ ଆମର ଯେନ୍ ଅଛନ୍ ବାବୁ ଦର୍ଶକ ସମାଜ, ଆମର ବାଳକମାନଙ୍କର ଦୁଃଖ ବଲବାର ଜିନିଷକେ ନେଇକିରି ସଦା ସର୍ବଦା ସୁଖ ପ୍ରଦାନ କରନ୍ତୁ ବୋଲ ପ୍ରେମ ସେ ଏକ ବାର। ଗଣେଶ ବାବା ବିଦ୍ୟା ବୁଦ୍ଧି ପ୍ରଦାନ କରନ୍ତୁ ବୋଲ ପ୍ରେମ ସେ ଏକ ବାର। ଆଉ ଏକ ବାର। ହେଟା କେନ ଜାନିଛୁ, ଗୀତ ଚାର ପଦ ଯେନ୍ ପଏଣ୍ଟ କରିଛୁ, ହେ ବତରେ ରିହର୍ସାଲ ଟେ କରି ନେଇଛୁ ଆର୍ ଆଇଛୁ ବିଚରା। ଇହାଦେ ବାଦ ଦେଖଉଛେ ଫେନ୍ ବାବୁ ବା। କହ ତ ଖା ଦେଖମା। ଓହୋ ଯେ। ଜୁହାର ଗୋ ମା ବୋଲଛେ, ମତେ ଫେନ୍ କକା ବୋଲଛେ, ଜୁହାର ମା ବୋଲଛେ। ପାଗଲ ପୁଗଲା ହେଲୁ ନୁ ତୁଇ? ହଁ, ବାପା ଏକାଟା। ମାଟା କିଏ ଜାନିଛୁ କି ନାଇଁ? ମାରେ ହେଲା ମାଟି, ଆରେ ହେଲା ଆକାଶ। ମାଟିରୁ ଆକାଶ ପର୍ଯ୍ୟନ୍ତ ଯେତ୍କି ବି ତତ୍ତ୍ୱ ଅଛେ। ଶିବ ଜନ୍ମ। ଠିକ୍, ଠିକ୍, ଠିକ୍। ଶିବ ଜନ୍ମ ବୋଇଲେ। ହଁ, ଠିକ୍ ଅଛେ। ଏ ବାବୁ, ଆମର ଭାଇ ଗୀତଟା ଗାଉଛେଁ ବଏଲା ଆର୍ ନାଇଁ ଗାଏଲା। ସିଟି ବାଜିଲେ ମୋର ଆବୁ ଚାଲିବେଲା। ଇଟା ମନ ଚିଠି ଗୁଟେ ଲେଖୁଛେ ଯିବ, କାନ୍ ନିକେ ବେଲେ ଜଗନ୍ନାଥ ମହାପ୍ରଭୁ ନିକେ। ମନ ପାରାକେ ପଠଉଛେ, ତୁଇ ଯା ଅତି ଶୀଘ୍ର ଉଡ଼ି ଉଡ଼ି କିରି। ପିଲାମାନେ, ଏ ଚିଠି ପାଇଲେ ମୋର ଆବୁ ଫେରି, ଏ ଚିଠି ପାଇଲେ ମୋର ଆବୁ ଫେରି, ମନ ପାରାରେ ଯା ଉଡ଼ି ଉଡ଼ି, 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 ମନ ପାରାରେ ଯା ଉଡ଼ି, ମନ ପାରାରେ ଯା। ଏ ବାବୁ। ହଁ। ସେ କେଣ ଗଲା? କେଛ ମରା ବାଲ୍। ହଁ। ହଁ। ମୁଇଁ ଖାଲି ତୋତେ ମୋର ଗ୍ରାହକ ଭାଇକେ ଅନୁରୋଧ, କେତେବେଲେ ଲାଡୁ ନାଇଁ ହେନେ ତୋର ଟାଇମ୍ ହେଇଛେ ବୋଲି, ବାପା ମରିଗଲେ କେନା ବୋଲ? ହଁ। ମତେ ବଏଲା ବାବୁ ବାଘ। ହଁ। ତାରା ବାଘ, ତୁଇ ପହଲା ଦର୍ପଣ ଦେଖବୁ ତ କେନ୍ତା ଦିଶୁଛୁ ଯେ ବଏଲା। ହଁ। ହବ ଭାଇ, ତୋର ଆଖି କାଣା ମୁଇଁ ମନୁଷଟେ ବାଘ ନାଇଁ ଦିଶବା? ହଁ। କି ମୁଇଁ ଅସୁନ୍ଦର ଅଛେଁ? ହଁ। ତୁଇ ଅତିଶୟ ସୁନ୍ଦର ଅଛୁ, କାଣା ଭୁଆସନ ଭୁଆସନା ଯିବୁ? ହଁ। ଆରେ ଆମେ ଦୁହି ଲୋକ ଭାଇ ଭାଇ। ହଁ। ଭଗବାନ ଯାହାକେ ଯେନ୍ତା ଗଢ଼ି ପାରଲେ। ଗଢ଼ି ପାରଲେ। ସଚିନ ତେନ୍ଦୁଲକର ବୁଠି ହେଇଛେ। ହଁ। ଫେର ବି ତ କେଡ଼େ କେଡ଼େ ଛଅ ପିଟସି ଦେଖିଛୁ କି ନାଇଁ? ହଁ, ଦେଖିଛୁ କି ନାଇଁ? ଆରେ 12ଟା ପୁଅର ନାଁ କହ ବଏଲେ। ହଁ। ନାଇଁ ବି ଜାନଲୁ ମନେ କର। ହଁ। ଇଣ୍ଡିଆ କ୍ରିକେଟ ଟିମ୍ ବାଲକର ନାଁ ହେଲେ ନା ଧନୁ ତୁରେ 15 ଲୋକ ଥିସନ୍ ହେତି। ହଁ। କାନ କୁନା ଦୁହାରି କରି ଚାର ଲୋକ ଦୌଡ଼ୁଥିତେ ବାହାରେ। ହଁ। ମତେ ତୁଇ ଯେନ୍ ବଏଲୁ, ପହଲା କିଏ ମତେ ବାନ୍ଧିଲା? କିଏ? ତୁଇ ପହଲା ବାନ୍ଧିଲୁ। ହଁ। କଲିଟା ଆରମ୍ଭ କିଏ କରୁଛେ? ତୁଇ କରୁଛୁ। ତୁଇ କରୁଛୁ। ହେ ତୁନ ଗୁଇ ଆର୍ ବଙ୍ଗର କଥା କହବାର କାଁ ଆଲୋଚନା ଥିଲା ବଇନୁ? ହଁ। ଇ ସମାଜକେ ତୁଇ ଇଟା ଶିକ୍ଷା ଦଉଛୁ? ହଁ, ଶିକ୍ଷା ଦେଲା ବୋ। ମନ ପାରାରେ ଯା ଉଡ଼ି ଉଡ଼ି, ଦାଦା ଗୋ କୁରକୁରି ଖାମି। ଫିଲ୍ମ ଶେଷ। ହବ, ମୋର କହବାର ଅର୍ଥ କାଣା, 180 କିଲୋମିଟର ନୁ ତୁଇ ଇନକେ ନାଚି ଆଇଛୁ। ହଁ। କେତେ ଟଙ୍କା ନେବୁ ବୋଇଲେ 16,000। ହଁ। 160 ଟଙ୍କାର ହେଲା କୀର୍ତ୍ତନ କରୁଛୁ କାଁ ତୁଇ କହ ତ? କିଛି ନାଇଁ। ଗୁଜ୍, ଏ ଚିଠି ପାଇଲେ ମୋର ଆବୁ ଫେରି। ଚିଠି ପାଇଲେ ମୋର ଆବୁ ଫେରି। ଚିଠି ପାଇଲେ ମନ ପାରାରେ ଯା ଉଡ଼ି ଉଡ଼ି, ମନ ପାରାରେ ଯା ଉଡ଼ି ଉଡ଼ି, ଏ ଯା ଉଡ଼ି ଉଡ଼ି, ମନ ପାରାରେ ଯା ଉଡ଼ି। ଆର୍ କେନ୍ତା ଅଛେ? ତୋର ସବୁ କଥା ମାନେ ମୁଇଁ ଆଲୋଚନା ନା କରବାର ଭାଇ। ହଁ। ଇ ବରପାଲି ଏରିଆ ନୁ ଯେନ୍ ଅଛୁ, ହଁ। ଇଟା ବି ଜାନିଛୁ କି ନି ବରଗଡ଼ ଡିଷ୍ଟ୍ରିକ୍ଟ ହେ ବୋଲିକରି? ବରଗଡ଼ ଡିଷ୍ଟ୍ରିକ୍ଟ ହେ। ଅନୁମାନ କରୁଛୁ ତ? ହଁ। କଥା ହେଇଛି ନା ବି? ଭାତ ଖାଇବୁ ବାକି ଲାଗୁଛେ? ବରଗଡ଼ ଡିଷ୍ଟ୍ରିକ୍ଟ। ହେଥିରେ ଗୁଟେ ସୁନ୍ଦର କଥା ଅଛେ ବରଗଡ଼ ଡିଷ୍ଟ୍ରିକ୍ଟର ବାବୁ। କଥା ଫେର ଗୁଲମାଲକେ ଆଗକେ ନା ବଢ଼ା। ହଁ। ଆମେ ତ ବରଗଡ଼ିଆ ରେ ଭାଇ, ଆମେ ତ ବରଗଡ଼ିଆ। ହଁ। ବୀର ମାଟିର ବୀର ଛୁଆ, ଆମେ ନୁହେଁ ସେ ପଛୁଆ। ପଛୁଆ। ତେଲୁଗୁ ନୁହେଁ କି ବଙ୍ଗାଳୀ ନୁହେଁ ସେ, ନୁହେଁ ସେ ଛତିଶଗଡ଼ିଆ। କଥା ଆମର କେଡ଼େ ମଧୁର। ଭାଷା ଆମର ଓଡ଼ିଆ। ଭାଷା ଆମର ଓଡ଼ିଆ। ହିଂସା ଅହଙ୍କାର ଛନ୍ କପଟ ଆମର ଦିହେଁ ନାଇଁ। ଗୁଟେ ମାର ଛୁଆ ଲେଖେ ଆମେ ସଭେ ଭାଇ ଭାଇ। ନୁହେଁ ସେ ବରଗଡ଼ିଆ କି ନୁହେଁ ସେ ସୋନପୁରିଆ। ହଁ। ନୁହେଁ ସେ ବଲାଙ୍ଗିରିଆ କି ନୁହେଁ ସେ ବୌଦ୍ଧିଆ। ସଭେ ଆମେ ଭାଇ ଭାଇ। ଭାରତ ମାତାର ଛୁଆ। ଏ ବିଲେ, ଇ ଚିଠି କାଁଥି ଲେଖିଛେ ଆଜିର ମନ। ଏ ବିଲେ, ଆରେ ମନ କଲମର ଲେଖାରେ ହୋଇଛେ ଗୁଟା ଗୁଟା। ଆରେ ମନ କଲମର ଲେଖାରେ ହୋଇଛେ ଗୁଟା ଗୁଟା। ମୋର ମନକେ ଗୁଟେ କଲମ ସଜେଇଛେଁ। ଇ କଲମ ଥି ମୁଇଁ ଚିଠି ଲେଖିଛେଁ। କେତେ ଧାଡ଼ି ଲେଖିଛେଁ? ଆରେ ଗୁଟେ ଧାଡ଼ି ଥି ଲେଖି ନେଇଛେଁ ମୋର ମନର କଥା। ପିଲା, ଏ ଜଗା ବସିଛେ ତାର କବାଟ ଖୋଲି। ଜଗା ବସିଛେ ତାର କବାଟ ଖୋଲି। କାହିଁ ବାହାରଲ ଏଇଟା? ହଁ, ହଁ, ହଁ। ହଁ, କାହିଁ ଯାଉଛେ, ଜନା ନାଇଁ ପଡୁଛେ। ହେ, ଗିଲାସ କେନେ ପଇଲା ନା ଲୁକାଇଛୁ ସାନା ବେ। ଆରେ ଯୋ 2 ଲୋ ଗିଲାସ ଧର ପିଲା, ତୁଇ ପାଏନ୍ ଧର କଥା ଦୌଡୁ। ଦୌଡୁ। ଆର୍ ତୁମେ ଯେ, ହଁ। ତୋର ବୟସ କେବେ ବଢ଼ବା ଯେ ବାଲ୍ ଭଲ୍ ଭାବେ କାଟିବୁ ରେ? ହଁ। ଆର୍ କେନ୍ତା ଅଛେ? ଆରେ ବାବୁ, ହଁ। ଇଟା ପପଙ୍ଗା। ଆଚ୍ଛା। ବୁଝି ପାରୁଛୁ? ହଁ। ପ, ପ, ଙ୍ଗା। ଙ୍ଗା। ହେ, ଓଗଙ୍ଗ ଆକାର ଙ୍ଗା ବନାନ କରି ଦେଖିବୁ ତ ହେବା କେଁ? ହଁ। ବିଲକୁଲ ନାଇଁ। ଏ ଜଗା ବସିଛେ ତାର କବାଟକେ ଖୋଲି। ଜଗା ବସିଛେ ତାର କବାଟ ଖୋଲି। ମନ ପାରାରେ ଯା ଉଡ଼ି ଉଡ଼ି। ମନ ପାରାରେ ଯା ଉଡ଼ି ଉଡ଼ି। ଏ ମନ ପାରାରେ ଯା, ଏ ମନ ପାରା। ଯେଡ଼କି ଲୋକକେ ସେଡ଼କି ହେଲେ ଇଜତ ନା ଯାଏ ସରି। ସରି। ଯେଡ଼କି ଲୋକକେ ସେଡ଼କି ହେଲେ ଇଜତ ନା ଯାଏ ସରି। ହଁ। ଖରା ହେଇକରି ଠେଲକୋ ଗିଲ୍ଲା ଟୁଣି ଯିବା ତୋର ଭାରି। ତୁଇ ତ ଜାନିଛୁ ଇଟା ପପଙ୍ଗାର ଗ୍ରାହକ ବୋଲି, ସମ୍ବଲପୁରୀ ତିନିଟା ଗାଇନିକରି ତୋର ପଇସା ଧରିକରି ପଲେଇ ଗଲେ ପଟି ଯାଉଛି। ପଟି ଯାଉଛି। ତୁଇ ନା ଜାନବାର ପପଙ୍ଗିଆ। ହେଇ! ଏ ତୁଇ ବୁଢ଼ା ହେଲୁନ। ହଁ। ତୁଇ ତୋର ଜୀବନେ ସବୁ ତୁଇ ଜିତବା ତ 16 ବରଷ ହେଇଥିବା। ଇତାର ଏକ୍ସିଆ ନୁହେଁ ସରେ ବାଗିର୍ ଲାଗୁଛେ ନା ବୋ। ଏ, ହଁ। ଏ ହରଲିକ୍ସ ଖାଉଛୁ ତା? ହରଲିକ୍ସ ଖାଉଛୁ? ଦୁଇ ଦିନର କୁନୁଆ, ତୋର କୁନୁଆ, ମୁଇଁ ଆଇଛେଁ କାଲିଆ, ମାରୁଛେଁ ତତେ ମୁଡ଼ିଆ। ତୋର ପାଖେ ପାଖେ ମତେ ରଖିଥିବୁ କରି ପାଦ ତଲିଆ। ଆର୍ କେନ୍ତା ଅଛେ? ହେଁ? ଆରେ ଦୁଃଖୀର ଦୁଃଖ ହରୁ ରେ ଜଗତ ଯାକର ଗୁରୁ। ଆରେ ଦେଖୁ ତୁଇ ଜଗ ଜଗ ପଡ଼ବୁ ଅନ୍ତରେ। ପିଲାମାନେ, ପ୍ରମୋଦ ଯାଉଛେ କି ନି ବତରେ? ଆଚ୍ଛା। ଏ ପ୍ରମୋଦ। ହଁ। 5 5 କେତେ ରେ? 25। 6 6। 27। 9 9। 20। କିଏ ପଢ଼େଇଛେ ତୋତେ ରେ? କିଏ ପଢ଼େଇଛେ? 9 9 20 ବଲ। ଏ ପପଙ୍ଗିଆ, ତୁଇ କିଛି ନାଇଁ ଜାନି। ହଁ। ଓ, ତୋତେ ତ ପୁରା ପ୍ରାର୍ଥନା ଚ୍ୟାନେଲ ଥି ବାହାରଲା ବାଗି ଲାଗୁଥିବା। ହଁ, ହଁ, ହଁ। ତୁଇ କାଣା ଜିତୁ ଦାସ କା ରେ? ହଁ, ପ୍ରବଚନ ବାଲା ବୋ। ପ୍ରବଚନ ବାଲା କା ରେ? ଏ ଚିଠି, ହଁ। ଧୀରେ ଧୀରେ ଗଣେଶ ମହାପ୍ରଭୁ ପଲେଇ ତ ଆଇଲେ ଯେ ଆମେ କାଣା କରମୁ? ବୋଲ ହରି ବୋଲ। ଇନୁ ଇଆଡ଼କେ ଯେତ୍କି ପଇସା ଦେବେ କେନ ଗାଁ ବାଲେ ଚିନ୍ତା କରବେ ଭାଇ, ହେଟା ଆମେ ଔଷଧ ହେମା ଯେ। ହଁ, ହଁ। ଏ ଚିଠି ପାଇଲେ ମୋର ବାବୁ ଫେରି। ଚିଠି ପାଇଲେ ମୋର ବାବୁ ଫେରି। ହଁ।